དྭགས་ནི་འཇིག་རྟེན་ཡོངས་སི་ནང་ང་མ་ཡུལ་ཞི་བདེ་ཅན། མི་ལྟོ་ཡ་རབས་ཤེས་རིག་དང་སྐད་རིགས་ཕྱུག་པོ་ཅན་དང་ཡུལ་མ་མཛེས་མོ་ཞིག་ཐེ་ནོག། ལ་དྭགས་སི་རྒྱལ་ས་གླེ་ཁྲོམ་ས་ལ་སླེབས་མ་ཐག་ག་གླེ་སྐུ་མཁར་རྩ་ཅན་དང་བྱིན་རླབས་ཅན། གླེ་ཆེན་དཔལ་མཁར། རྣམ་རྒྱལ་རྩེ་མོ་དང་ཇ་མ་མ་ཞིད་གུན་མཇལ་ལིན་ཞིག་དང་ཨིན་ནོག། གླེ་ཆེན་དཔལ་མཁར་ནི་ཕྱི་ལོ་1600ལོའི་ནང་ང་ལ་དྭགས་སི་རྒྱལ་པོ་ཆོས་རྒྱལ་སེང་གེ་རྣམ་རྒྱལ་ལི་བཞེངས་ང་མཛད་དེ་ཨིན་ནོག། སྐུ་མཁར་འདི་ལ་ཐོག་ཚད་དགུ་ཡོད་དེ་ནོག། ཡང་ཞུ་ཅེས་ལ་སྐུ་མཁར་འདི་བཞེངས་ཅེས་ལ་ལོ་གསུམ་ལྷག་ཙམ་འགོར་ཀྱག་ཞུ་འ་ནོག། གླེ་ནང་ང་ཆོས་རྒྱལ་གུན་ནི་སྐུ་དུས་ལ་བཞེངས་ང་མཛད་ཁན་ནི་མ་ཎི་མཆོད་རྟེན་དང་སྐུ་མཁར་མང་པོ་ཞིག་དག་སང་མཇལ་རྒྱུ་ཡོད་དེ་ཨིན་ནོག། ཕྱི་ལོ་1400ནས་ 1430བར་ལ་རྒྱལ་པོ་གྲགས་པ་འབུམ་ལྡེ་དབང་བསྒྱུར་ར་མཛད་དེ་ཨིན་ནོག། ཡང་རྣམ་རྒྱལ་རྩེ་མོའི་ལྡན་ནི་འདུ་ཁང་དམར་པོ་རྒྱལ་བ་གྲགས་པ་འབུམ་ལྡེ་བཞེངས་ང་མཛད་དེ་ཨིན་ནོག། ཏེ་ན་ཙོགས་ལ་གཞན་ཡང་དཔེ་ཆ་མང་པོ་ཞིག་གསེར་རི་ཡི་གེ་དང་དངུལ་ལི་ཡི་གེ་ཀ་བྲིས་ཁན་ནང་མཇལ་རྒྱུ་ཡོད་དེ་ཨིན་ནོག། རྣམ་རྒྱལ་རྩེ་མོ་ནི་ལ་དྭགས་སི་ཆོས་རྒྱལ་བཀྲ་ཤིས་རྣམ་རྒྱལ་ལི་དབང་ཤུལ་ལི་སྐབས་བཞེངས་ང་མཛད་དེ་ཨིན་ནོག། གླེ་ནང་ང་མཆོད་རྟེན་རྩ་ཅན་མང་པོ་ཞིག་མཇལ་རྒྱུ་ཡོད་དེ་ཨིན་ནོག། ཏེ་ནང་ནས་མཆོད་རྟེན་རྩ་ཅན་དང་བྱིན་རླབས་ཅན་ཅིག་ནི་ཞི་བའི་མཆོད་རྟེན་ཨིན་ནོག། ཞི་བའི་མཆོད་རྟེན་ནི་ཇ་པཱན་ནི་བླ་མ་ན་ཀ་མུ་རི་འཇིག་རྟེན་ཡོངས་སི་ཞི་བདེ་ཕི་ཡ་བཞེངས་ང་མཛད་དེ་ཨིན་ནོག། མཆོད་རྟེན་རྩ་ཅན་འདི་ནི་ཕྱི་ལོ་1983མའི་ལོའི་ནང་ང་བཞེངས་ཅེས་འགོ་འཛུགས་མཛད་ཀྱག། ལ་དྭགས་ཡོངས་སི་མི་མང་དང་ནང་པའི་ཚོགས་འདུའི་རོགས་སི་ཀ་མཆོད་རྟེན་འདི་བཞེངས་གྲུབ་མཛད་དེ་ཨིན་ནོག། ཕྱི་ལོ་1991གི་ལོའི་ནང་ང་མཆོད་རྟེན་འདི་བཞེངས་གྲུབ་མཛད་ཚར་ཏེ་སྐྱབས་མགོན་ཏཱ་ལའི་བླ་མ་རྒྱལ་བ་ཡིད་བཞིན་ནོར་བུ་མཆོག་གི་རབ་གནས་རྒྱས་པ་གྲུབ་པ་མཛད་དེ་ཨིན་ནོག། མཆོད་རྟེན་ནི་མདུན་ན་སངས་རྒྱས་བཅོམ་ལྡན་འདས་སི་འདྲ་སྐུ་མཇལ་ལེན་ཞིག་དང་ཨིན་ནོག། ཡང་ཕྱོགས་བཞིའ་སངས་རྒྱས་སི་མཛད་པ་བཞི། སྐུ་བལྟམས་པ། ལོ་དྲུག་དཀའ་བ་སྤྱད་པ། ཆོས་འཁོར་བསྐོར་བ་དང་མྱ་ངན་ལས་འདས་པའི་མཛད་པ་གུན་མཇལ་རྒྱུ་ཡོད་དེ་ཨིན་ནོག། ཡང་མཆོད་རྟེན་དཀྱིལ་སྐོར་ཏེ་སངས་རྒྱས་སྟོང་སྐུ་མཇལ་ལེན་ཞིག་དང་ཨིན་ནོག། ཕྱི་ལོ་1985འི་ལོའི་ནང་ང་འདུ་ཁང་བཞེངས་གྲུབ་མཛད་དེ་ཨིན་ནོག། ཏེ་ན་ཙོགས་ལ་མེ་ཌི་ཊེ་ཤན་ཧོལ་ཆེན་མོ་ཞིག་གང་ཡོད་དེ་ཨིན་ནོག། འི་ཧོལ་ལི་ནང་ང་སངས་རྒྱས་བཅོམ་ལྡན་འདས་སི་འདྲ་སྐུ་ཞིག་མཇལ་ལེན་ཞིག་དང་ཨིན་ནོག། ཞི་བདེའ་ཐུགས་ཐད་ཁན་འཇིག་རྟེན་ཡོངས་ནང་མི་མང་མང་པོ་ཞིག་ཞི་བའི་མཆོད་རྟེན་ནི་ཀ་སྒོམ་རྒྱབ་པ་སྐྱོད་དེན་ཞིག་དང་ཨིན་ནོག། ཡང་མང་པོ་ཞིག་མཆོད་རྟེན་བྱིན་རླབས་ཅན་ནི་གནས་མཇལ་ལའང་སྐྱོད་དེན་ཞིག་དང་ཨིན་ནོག། ཏེ་ན་ཙོགས་ལ་མ་ཎི་སེར་མོ། མ་ཎི་སེར་མོ་ནི་ལ་དྭགས་སི་མ་ཎི་རྩ་ཅན་དང་བྱིན་རླབས་ཅན་གུན་ནི་ནང་ན་ཅིག་ཨིན་ནོག། མ་ཎི་འདི་ནི་བླ་མ་ལོ་ཙཱ་བ་རིན་ཆེན་བཟང་པོའི་བཞེངས་གྲུབ་མཛད་དེ་ཨིན་ནོག། མི་མང་གུན་ནི་མ་ཎི་འདི་ལ་མཛེར་པ་བིང་ཁན་གུན་ནི་མཛེར་པ་མ་ཎིའ་སྤྲུལ་ཏེ་ཕི་མིག་མ་ལོག་ག་ཆ་ན་མཛེར་པ་རྒྱལ་ལ་ཟེར་ཏེ་ཡིད་ཆེས་ཅོ་འ་ནོག། རྒྱལ་ས་ལེ་ནས་ཀི་ལོ་མི་ཊར་16གི་ཐག་རིང་ང་སེང་གེ་གཙང་པོའི་གཡས་ཕྱོགས་སུ་ཤེ་ཡུལ་ཆགས་ཏེ་ཡོད་དེ་ཨིན་ནོག། རྒྱལ་ས་ལེ་ནས་ཤེ་ཕྱོགས་ལ་སྐྱོད་དུས་ཤེ་ཀྱོག་ག་མ་ལེབ་བ་སྔུན་ལ་མཆོད་རྟེན་ཅ་ལུང་ཁ་ཤོར་རེ་དབྱིབས་སི་ནང་ང་རྒྱལ་དུས་ལ་དམག་འཐབ་རྫོགས་ཤེས་སི་ཕིའ་འི་མཆོད་རྟེན་བྱིན་རླབས་ཅན་པོ་བཞེངས་ང་མཛད་དེ་ཨིན་ནོག་ཞུ་འ་ནོག། མཆོད་རྟེན་འདི་ནི་བརྒྱ་ཕྲག་དགུ་པ་བཅུ་པའི་ནང་ང་ལ་དྭགས་སི་ཆོས་རྒྱལ་དང་པོ་ལྷ་ཆེན་དཔལ་གྱི་མགོན་ནི་སྐུ་དུས་ལ་བཞེངས་ང་མཛད་དེ་ཨིན་ནོག། ཏེ་ནས་ཙ་པིག་སོང་སྟེ་ཤེ་ཀྱོག་གི་བྲག་གི་ཀ་ལ་དྭགས་སི་རྒྱལ་དུས་ལ་བཞེངས་ང་མཛད་ཁན་ནི་རྒྱལ་བ་རིགས་ལྔ་མཇལ་ལེན་ཞིག་དང་ཨིན་ནོག། རྒྱལ་བ་རིགས་ལྔ་ནི་རྣམ་པར་སྣང་མཛད། འོད་དཔག་མེད། རིན་ཆེན་འབྱུང་ལྡན། མི་བསྐྱོད་པ་དང་དོན་ཡོད་གྲུབ་པ་གུན་ཨིན་ནོག། ལ་དྭགས་སི་ནང་ང་མཚོ་མང་པོ་ཞིག་ཡོད་དེ་ཨིན་ནོག། ཀ་ནང་ན་མཚོ་རྩ་ཅན་ཅིག་ནི་ཤེལ་དཀར་གཡུ་མཚོ་ཞུ་ཨིན་ཅིག་གཞུང་ལུགས་གུན་ནི་ནང་ང་ང་ཏང་ཚང་མས་གསན་ཏེ་ཨིན་ནོག། སྔོན་མ་མཚོ་ཡོད་དུས་ཕོ་བྲང་ངི་ཀ་མཚོའི་ཆུའི་མདངས་ཕོག་སྟེ་ཤེལ་ལྟ་བུ་དཀར་པོ་གྱུར་པ་སང་ཤེལ་ཞུས་ཏེ་ཡུལ་དེའི་མིང་ཐོགས་ཏེ་ཨིན་ནོག་ཞུ་འ་ནོག། ཨིན་ཀྱང་དག་ས་འི་མཚོའི་ཆུ་བྲི་ཅེས་དང་སྤང་གང་ཅེས་པའི་བཞག་སྟེ་མཚོ་ཆུང་ཞིག་གྱུར་ཏེ་ཡོད་དེ་ཨིན་ནོག། འི་མཚོའི་ནང་ང་ཉ་དང་བྱ་གཅིག་པའི་རིགས་མང་པོ་ཞིག་གནས་ཏེ་ཡོད་དེ་ཨིན་ནོག། མ་ཚད་ཤེ་ཧྲུབ་ལེ་སྐབས་འི་མཚོའི་ཀ་ཡུལ་ལྷ་རྡོ་རྗེ་ཆེན་མོ་ཕེབས་ས་མཛད་དེ་བྱིན་རླབས་མཛད་ཅེས་དང་དེ་གནས་ནེ་ཀླུ་ཉ་དཀར་པོའང་བིང་སྟེ་ཕེབས་ས་ནོག། ཡང་དེ་ན་ནང་བཞིན་བོད་ཟླ་བ་དང་པོའི་ནང་ང་ངོ་མཚར་ཅན་ནི་བྱ་ཞིག་གང་བབས་ཏེ་ཟླ་བ་གཅིག་ཙམ་འདུག་གིན་ཨིན་ནོག། ཅེ་གྲངས་ཀ་དང་བསྟུན་ཏེ་རྟགས་རྟེན་འབྲེལ་མང་པོ་ཞིག་གང་ཤེ་ཡུལ་ལི་ཡུལ་མི་གུན་ནི་རྩི་སྲོལ་ཡོད་དེ་ཨིན་ནོག། ཤེ་ཡུལ་ལི་ནང་ང་ལ་དྭགས་སི་རྒྱལ་པོ་དང་པོ་ལྷ་ཆེན་དཔལ་གྱི་སྒོ་ནེ་སྐུ་མཁར་རྩ་ཅན་མཇལ་རྒྱུ་ཡོད་དེ་ཨིན་ནོག། ཞུ་ཅེས་ལ་ཤེ་ཡུལ་རྒྱལ་དུས་ལ་ལ་དྭགས་སི་རྒྱལ་ས་ཨིན་ནོག་ཞུ་འ་ནོག། སྔོན་མ་རྒྱལ་དུས་ལ་རྒྱལ་པོའི་སྲས་སྲས་མོ་ལྟམས་ན་ཤེ་མཁར་ལ་སྐྱོད་སྲོལ་ཡོད་དེ་ཨིན་ནོག། མཁར་རི་ནང་ལོགས་ཀ་ཐོག་ཚད་གསུམ་པའི་ཟངས་ལ་བཞེངས་ང་མཛད་མཁན་ནི་སངས་རྒྱས་ཤཱཀྱ་ཐུབ་པའི་འདྲ་སྐུ་བྱིན་རླབས་ཅན་ཡང་མཇལ་ལིན་ཞིག་དང་ཨིན་ནོག། འི་འདྲ་སྐུ་རྩ་ཅན་པོ་ཆོས་རྒྱལ་བདེ་ལྡན་རྣམ་རྒྱལ་ལི་ཕྱི་ལོ་1633མའི་ལོའི་ནང་ང་ཁོང་རང་ངི་ཡབ་རྒྱལ་པོ་སེང་གེ་རྣམ་རྒྱལ་ལི་དགོངས་རྫོགས་སི་ནང་ང་བཞེངས་ང་མཛད་དེ་ཨིན་ནོག། ཐུབ་པའི་གཡས་ཕྱོགས་ལ་བྱང་ཆུབ་མཆོད་རྟེན་ཀ་བའི་ཀ་13འཁོར་ལོ་ཟངས་ལ་བཞེངས་ང་མཛད་དེ་ཡོད་དེ་ཨིན་ནོག། དེ་ན་ཙོགས་ལ་ཆོས་རྒྱལ་སེང་གེ་རྣམ་རྒྱལ་ལི་སྐུ་དུས་ལ་བཞེངས་ང་མཛད་མཁན་ནི་སངས་རྒྱས་ཤཱཀྱ་ཐུབ་པའི་འདྲ་སྐུ་བཟོ་ག་བཞེངས་ང་མཛད་མཁན་ཐོག་ཚད་གསུམ་པ་ཞིག་འདྲེས་ཐང་ངི་ཀ་མཇལ་རྒྱུ་ཡོད་དེ་ཨིན་ནོག། དེ་ན་གནས་སི་ཀ་རྡོའི་སྐུ་བྱིན་རླབས་ཅན་དང་མཆོད་རྟེན་ནང་མང་པོ་ཞིག་མཇལ་ལིན་ཞིག་དང་ཨིན་ནོག།